A ngaihchih tuk hna ten zeihmanh hmu ti lo peh na cu peh si ko. Cu ve bantuk cun vanram zong hi atu nem tein an auh lio a kan auh lio ah hin kan luh lo ahcun ngaihchih a cang te lai lo. မလေးရတက်တက်ခံချင်မမဲ့ခံချင်မမဲ့နော်အချိန်ကိုစောင့်ရင်စောင့်ရင်နဲ့မခံဖြစ်ပဲနဲ့အချိန်ကိုပါတယ်ခံချင်မဲ့မရတဲ့သူရှိတယ်သူကပါကုန်ခံချင်တယ်လို့သူလာပေမဲ့မရတော့ဘူးပိတ်သွားတယ်ထိုနည်းလည်းကောင်းပဲရင်တော်ကျမတို့ယနေ့ဒီချိန်ခါဘုရားသခင်ကမေတ္တာနဲ့ကျွန်တော်ကိုဖိတ်နေတဲ့ချိန်ဖြစ်တယ်ကောင်းကင်တကားပိတ်နေတဲ့ချိန်မှာခင်ဗျားဝင်ချင်တော့ဝင်လို့ရမှာမဟုတ်တော့ဘူးအခုကအခွန်ကောင်းအခါကောင်းခင်ဗျားအတွက်ဘုရားရှင်အောင်အဖွင့်ပေးနေတဲ့ချိန်ဖြစ်တယ်အဲ့တော့ဒီညမှာမက်ဆေ့အသက်တာကိုပြန်ဆိုင်းရှိပါမနေ့ပြန်မလို့နဲ့မနေ့ပြန်တော့မတူပါဘူးဒီညမှာကျွန်တော်ကျမတို့သက်တာရှုံရှုံလို့ရတယ်အကျွန်ခန္ဓာကိုယ်သက်ရှင်နေတဲ့ချိန်မှာကျွန်တော်တို့ဝင်ရင်အတွက်များများစဉ်းစားဖို့ရအတွက်အတိတ်တပံကျွန်တော်နှိုးဆော်ဖိတ်ခေါ်ချင်ပါရဲ့လို့နော်တော့တကားပိတ်တော့မရတော့ဘူးတကားပိတ်မရတော့ဘူးဝင်ချင်လည်းမရဘူးမဝင်ချင်တော့မှဝင်ဖို့မလို့ဝင်ချင်တော့မပြောနဲ့မဝင်ချင်တော့မှဝင်လို့မရမဝင်ချင်တော့မှဝင်လို့မရဝင်ဝင်ချင်တော့ခက်မှခက်မဝင်ချင်ပို့လွယ်တယ်။ဘာဖြစ်လို့လဲဆိုတော့အဲ့ဒီတကားပဲမတော်တဲ့အတွက်ကြောင့်စိတ်ထဲမှာဘာမှမရှိဘူး။ဝင်ချင်ရဲ့သားနဲ့မဝင်နိုင်တာတော့တတော်ကိုခက်တယ်။လူတူတော့လူခေါ်တော့စတဲ့ပေါ်လို့လူတူကောင်းတာတဲ့လူတူတူကောင်းတာတဲ့လူခေါ်တော့ကဖတ်ပြလို့ဇောဇာဇောနီတော့နာပြဇောတဲ့စေနလူတူလောက်ပါစလို့ဆဲလာကဖတ်တူလိုက်စားခါလူနဲ့တူတဲ့ပေါ်လိုက်တဲ့ အင်ကာအခါလို့ဆိုပါတော့နော်ဘွန်ချောလေခါမီပီလာဇောနော်ဘွန်ချောစကလမေဒီဘွန်ချန်တီဘွန်လေနော်ဝလေတဲ့ချုံခါလေးလောင်ချုံလူခါတူတော့အန်ခုံအန်ခုံလူအိုင်လို့မတူစံပချီကိုလည်းပေါ့နော်လူတူတော့လူခေါ်လို့နော်ဒီနော်နော်ရင်လွှမ်းမိုးခြင်းနော်ဒီရင်လွှမ်းမိုးခြင်းတမိုင်းအားလုံးကသိတဲ့အတိုင်းပဲနော်ရဲ့လိုမိသားစုကြတော့တင်းမောထဲမှာနေတဲ့အခါမှာလူတော်တော်များများထူအင်ဂျက်တီထူတင်းမောထဲမှာဝင်ချင်တော်လည်းပဲဝင်ခွင့်မရတဲ့သူတွေတွေ့တဲ့တော်ခက်နေတယ်မဝင်ချင်တော့သူများတွေ့တော့စိတ်ဝင်စားလို့တေးတာပဲပြီးတာပဲဒါပေမဲ့ဝင်ချင်ရဲ့တာနဲ့မဝင်နိုင်တော့သူများဆိုတော့တော်ခက်တယ်အဲအကြောင်းလို့ယနေ့ခရစ်ယာန်ဖြစ်တော်လေကျွန်တော်တို့ဒုတိယပွင့်ပေါ်ခြင်းမခံမဲနဲ့ကောင်းကင်နိုင်ငံအကြောင်းတော့ကြားတယ်တော့တော်များလဲတကယ်တော့မဝင်တဲ့သူတွေ့သူခက်နေတာအဲ့ဒါကြောင့်တကယ်တမ်းနာမည်ရှိလားမရှိဘူးလားဆိုတာဒီနေ့စာအုပ်ထဲမှာကျွန်တော်တို့ပြန်စစ်အောင်ကောင်းကင်နာမည်ရေးထားတဲ့နေရာမှာခင်ဗျားနာမည်မပါသေးဘူးဆိုရင်ဝင်တော့မရပါအချင်းပေးနေတဲ့ချိန်မှာမဝင်ရင်လည်းနှောက်ကြရင်ဝင်တော့မရပါအဲ့တော့ဒီနေ့ဒီအချိန်လေးအချိန်ခါကောင်းဖြစ်တယ်ကျွန်တော်တို့ကျွန်တော်တို့အီယိုအီယိုနဲ့အချိန်မကုန်ပါဘူး ကြိုးစားသူဟိကန်စားစေလူစားစေလူပုံလောက်တော့ခစေမောကစီအမ်မ်ကပတန်အောင်ပါတော့နဒူလဲမတော့ပါတဲ့လောအငါလို့တိကဇိဇာရဖမေတော့ဗုဒ္ဓဘာသာတော့မွတ်စလင်တော့အန်တောင်းစတဲ့ဟပွဲလို့ကုတ်ကာလေခန်ထဲဖလို့ဝဲခရီးဖာစီဝဲတော့မန်တော့ထဲလဲမန်ပဲတော့ထဲလဲမန်ပဲတော့ဝဲစင်ထန်လို့ဝဲဘွေမမငမ်ဆုံးလူခေါ်တော့လို့ဝဲအကုတ်ကာပေါင်းတော့ရဲကတော့ကတော့ကတော့လာတိလဲမဒီပေါ်ချာဖတ်တဲ့တော့နော်ဝတိလဲကထော်လျော်ခါနော်ဝထုံချာထဲဘတ်တော့မီစားတော့ဖတ်ခွန်စော No ani rau lo long kan tua lai ti lio sei le lo rua su kho ti lai lo ti ni za ko fa khon zo zo za ko na ko ka pa tu zan ka ra mi dia te na ngai chi na du lo a chun a chan ong lio na tu ding lo yen kha tuan di su tha နောင်တမရခြင်းနဲ့မရခြင်းလို့ဆိုလို့ရှိရင်အချင်းစီးတဲ့ချိန်မှာလောက်တင်တဲ့ရတော့မြင်မလို့အဲ့ဒါကောင်းဆုံးပဲတကယ်တော့ form ပိတ်ပြီဆိုလို့ရှိရင်မရတော့ဘူးအဲတချို့လူလည်းကြောင်းသားတွေဒီမှာအများကြီးသိပါပဲကျွန်တော်ကြောင်းတက်ချင်တဲ့အချိန်မှာနော် deadline ဆိုတာရှိတယ် form ကိုဒီနဲ့ဒီချိန်ထိအားရမယ်ဆိုတာရှိတယ်အဲ့ဒီ form ကိုအများဆုံးပြင်မှာအဲ့ဒီ date မတိုင်ခင်မှာမအပ်ဘူးဆိုလို့ရှိရင်နောက်ကြမှာအချင်းလည်းဝင်ခွင့်မရပါအဲ့ဒီချိန်ကျမှာဝါနေဆုံးနော်စိတ်ပူဆွားမလို့လဲ application ကိုတောင်းတဲ့သူမဟုတ် application အပ်တဲ့သူ form တောင်းတဲ့သူ form ဖြည့်တဲ့သူကပဲစိတ်ပူနေတာအဲ့ကြောင့်လည်းဘုရားသခင်ကနော်ဒီမှာတစ်ချင်းမှရှိတယ်နော်သူ့ရဲ့ချစ်ချင်းမြတ်တာဖြစ်ကျွန်တော်ကိုစောင့်တယ်အချိန်ပဲနေတော့ ကျွန်တော်တို့တာဝန်ကအချိန်စိခိုက် ဗမာစကားနဲ့ပြောလာတယ် ဗမာစကားပုံရှိတယ် အချိန်စိခိုက် လုံးလာဆိုင် အချိန်စိခိုက် ခိုင်နေငုံ အချိန်စိခိုက် အရက်တော့ ဟုတ်လား အချိန်စိခိုက် ရက်တော့ရမလား အချိန်စိခိုက် မကောင်းကြောင်းပြော အချိန်စိခိုက် ဘာကိုရှာရမလဲ အချိန်စိခိုက် ဘုရားကို ဘုရားမျက်နှာကိုရှာရအောင် အချိန်စိခိုက် အရက်မဝယ်ရ အချိန်စိခိုက် ဘုရားရှာနော် ဒါမှမဟုတ်ရင် တကားပြည့်နေဆိုလို့ရှိရင် message တွေ့မလွယ်ဘူး မလွယ်ဘူး ခင်ဗျားထင်လို့ message ထင်လို့မဖြစ်ဘူးတော့ မလွယ်ဘူးတော့ ငရဲပြထင်မတဲနဲ့ ဒါပေမဲ့ထင်တယ်လို့မဟုတ်ဘူး အဲဟဲနာရဲ့အထင်တဲ့တော့မဟုတ် နတ်လို့နေစလိုက်တော့ အစနပြောပန်ကို ဟဲနာရဲ့ထင်တဲ့တော့စလောက်တော့ ဟဲထဲနဲ့တော့တော့ကားကလာလာတော့ကန်ဆန်းလာ မကတ်ကောင်းလာလည်းတော့ test လာတယ်တော့ပစားလည်းတော့စားတယ်ပါစေမေတော့ခဏခဏကောင်းတယ်မစတော့တူတူကောတော့တယ်လည်းတော့တယ်တူလည်းတော့တယ်တယ် Zo Bawipa nih aman pe kho loin zumhnak i khamnak kan pek lio te zumhnak i a ran i lak ve ko hna sih. Aman tampi hau lo zumhnak te lawng si. Hallelujah. အဲတော့အလကားနဲ့ရောင်းနေတဲ့ချိန်မှာဝယ်ပါ ဘာနဲ့ဝယ်ရမလဲနော် Swedish krona နဲ့ krona နဲ့ဝယ်ရမလား မဟုတ်ဘူး ဘာနဲ့ဝယ်ရမလဲဆိုလို့ရှိရင်ယုံကြည်ခြင်းနဲ့တော့ဝယ်ရတယ် Hallelujah Hallelujah ဟောလက်မရှိတယ်ဆိုလို့ရှိရင်တော့ဘာမှမတန်ဘူးနော် သူလက်မရှိပြီဆိုတော့ဘာမှပူစရာမလိုဘူးအဲ့ကြောင့်ဒီနေ့ခရစ်တော်နာမဖြင့်အားလုံးဖိတ်ခေါ်ပါတယ်ယုံကြည်ခြင်းသာခဏနော်စိတ်ဖို့လို့လေယုံကြည်လိုက်ပါအချိန်မနှောင်းခင်နော်ဆုံးဖြတ်ပါတော့ဒီနေ့ကျွန်တော်သူကဲတော့နော်ကောင်းကင်ရဲ့ငရဲတို့ကျွန်တော်တို့လမ်းတွေလမ်းတစ်ခုရှိနေတဲ့အချိန်မှာကျွန်တော်ကျမတို့ဘယ်လမ်းကိုရွေးရမလဲဆိုတဲ့အခါမှာအဲ့ဒီကောင်းကင်လမ်းကိုဘယ်သူကဖန်တီးပေးမှဘယ်သူကကျွန်တော်တို့အတွက်လမ်းဖွင့်ပေးတယ်ဆိုတဲ့အကြောင်းကျွန်တော်ဒီညအသစ်တစ်ဖန်ပြောလိုပါတယ် Tu van ram lam le hell ram Pathian nak chungah zungzal nawnak um i vanram cu ho nih dah kan ser ti kha chim ṭhan ka duh. Tu cu na kan cawn ti kha hell ram lam cu Satan pa caah dantatnak cu sermi si sualnak tuah man cu zei kan ti kha sualnak man cu thihnak a si. Mi vialte kha thi dih ding mi kan si. Cu caah cu tuzan ah kan i ruah khan cu nangmah le keimah kan caah thihnak kan luat nakhnga Jesuh Khrih nih lam a kan tuahpiaknak kong ah cu lam tuahnak i a hmaan mi biafang kong kha bia pasarih a te lo vailam tahnak cungah a chim i um i cu a chimmi kong cu tlawm tete te kan i ruah kha lai. ယနေ့ကျွန်တော်ကျမတို့ထာဝရတက်ရောက်မယ့်ကြောင်းကောင်းကင်နိုင်ငံဝန်စားနိုင်မယ့်ကြောင်းခရစ်တော်ဘုရားကနော်ကျွန်တော်တို့လမ်းဖွင့်ပေးတယ်။ထိုလမ်းဖွင့်နေတဲ့ချိန်မှာလက်ဝတ်ကလာမှာခရစ်တော်ကပြောတဲ့စကားခုနှစ်ခွန်းရှိတယ်စကားစကားလုံးခုနှစ်ခွန်းဘယ်လိုလဲပမာလို့မှန်ရတယ်စကားတစ်ခွန်းနှစ်ခွန်းသုံးခွန်း seven words ဘယ်လိုပြန်လဲပမာလို့နဲ့မှန်တယ်နော်အဲဟုတ်ကဲ့ကျေးဇူးပဲပုံမြင်တဲ့အတွက်ကြောင့်ကျွန်တော်ဗမာစကားပဲပြောဖို့ငါမသိတော့ဘူးကျွန်တော်ဗမာစကားမပြောတာ9နှစ်လောက်ရှိတယ်ဗမာဗမာစကားနဲ့တရားမဟောတာအခုချိန်လဲဆိုတော့ရှင်တော့အာ9နှစ်နော်9နှစ်6နှစ်ရှိတယ်6နှစ်ရှိလာတော့ကျွန်တော်အခုဒီဆွေတွေရောက်ရတာဘုရားဘုရားသခင်ကျေးဇူးတော်ချင်းဝါတယ်ပျော်ဆုံးပြီးတော့ကျွန်တော်ဗမာစကားပြန်ဆရာလို့ရတယ် အာမင် ဘုရားရှင်နာမတော်ဘုန်းကြီးပါစေဘုရားရှင်ကောင်းတယ်ကျွန်တော်ဗမာစကားပြောမှာကိုနော်ထာဝရပြောသွားမှာကိုဘုရားမလို့ရှင်လို့အဲတားရဲ့ပေးပြီးသားရင်ဒီမှာပြောဖို့တည်းမဝတ်တာလေဆိုမှပေးပြီးသားဗမာစကားအဲ့ဒီတော့ပြောတာပဲခုဒီယူရောပြောတော့အော်ယူရောလို့အစင်းလို့အပြာလို့မနေနဲ့လေဗမာသားလေပြောလေဆိုမှကျွန်တော်ပြန်ဝတ်နေတာအဲ့ဒါဘယ်ကလဲစလာဆွေဒီမှာစလာတယ်ဂျာမနီမှာတော့မပြောဘူးဘာဖြစ်လဲဂျာမနီမှာတော့ဘာစကားပြောလဲဂျာချင်းပြောတယ်ဂျာမန်ချစ်ဆိုတော့ဂျာချင်းပေါ့ဂျာမန်လည်းပြောတယ်လို့လို့နဲ့ချင်းလည်းပြောနေတာချင်းလည်းပြောမလို့လို့နဲ့အင်္ဂလိပ်လည်းပြောနေတာဗမာစကားတော့မရှိဘူးဘာဖြစ်လို့လဲဆိုဗမာတွေမှမရှိဘူးဂျာမန်မှာဗမာတွေရှိတယ်တော့တော့ရလဲတတော်နဲ့မိတ်ထားရမယ်ပြင်တယ်တော့ဗမာစကားတုံးနေတယ်အသိမရှိတော့တချို့တွေနေရာမှာတော့ရှိပါဒါပေမဲ့ကျွန်တော်နေတဲ့နေရာမှာတော့မရှိဘူးကျွန်တော်နေတဲ့နေရာမှာနေရာမှာတော့သူစတာကိုပြောပြမယ်အာမစတယ်ဟောင်းဆိုတာရှိတယ်တိတိသူကစီဇန်ကဂျာမန်မှာနေတာအနည်း25နှစ်ရှိတယ်သူ့အဖေက မြန်မာဂျာမန်တန်မှဖြစ်တယ်ရင်တော့တည်တဲ့သူရှိမယ်တဲ့တို့ဖေကမြန်မာဂျာမန်ဂျာမနီဒီချက်မှာလည်းတန်မှလုပ်နေတယ်ဂျာမနီမှာလည်းတန်မှလုပ်နေတယ်အခုချက်တော့တို့ဖေကဆုံးသွားပြီနော်အဲ့ဒီလူတယောက်ရှိတယ်တနေ့ကျတော့ကျွန်တော်ဂျာမနီမှာ Gemeinde auf dem Weg ဆိုတဲ့ဟာရှိတယ်အတင်းတော်နာမည်က Gemeinde auf dem Weg လို့ခေါ်တယ်အာပမာလိုနဲ့ဟာအင်္ဂလိပ်နဲ့ဘာသာပြန်ဆိုလို့ရှိရင် Church on the way တဲ့လမ်းပေါ်ကအတင်းတော်ဘာဖြစ်လို့လဲလဲဆိုလို့ရှိရင်ဂျာမနီမှာဘာသာရေးကန်းဆန်းပေါ့နော်ကန်းကနာရွှေလာမှုများလာတဲ့အခါမှာတရုတ်ကကန်းကနာပေါင်းများစွာပေါ့နော်အထူးဖြင့်ခရစ်ယာန်ပေါ့နော်အာရှယဘက်ပတိယအော်လူသရယလောက်ခွဲခြားမှုမရှိလံလူတန်းလာမြအတူတကွချင်းမနိုင်ဖို့ရအတွက်စမလမ်းပေါ်မှာလူတန်းလျှောက်လာကိုလူနဲ့ရောချောတဲ့သူရောလူဖြိုရောကျွန်တော်တို့မျိုးထောင်ထောင်မောင်းရောအကုန်လုံးစောင့်နေတာဟုတ်မဟုတ်လားအဲ့ဒီလူတွေလျှောက်လို့ရတဲ့အတွက်ကြောင့်လမ်းပေါ်ကတင်းတော်တဲ့ Jamnia pakhat um ni zo zera si te chon lam chunga te mi Khrihfabu timi um. Zei ruangah te Luther Lutheran he Baptist he Baptist cu Jamnia cu a tlawm te si maw RC he Lutheran he RC mun khat pum khawh dih nak zei pum khawh nak ti khan lam chunga po kal si zo si ko me mi nak he mi rang he mi sen he zei po kal si khan a min ah lam lam cung kan Khrihfabu ti. ကျိုးခရစ်ဘာဘောတကယ်လောက်ကပါပုံလဲကျွန်တော်လည်းမကျွန်တော်တော့ဘုရားရှိခိုးတာအဲ့ဒီဘုရားအဲ့ဒီအဲ့ဒီဘုရားကျောင်းကဂျာမနီဘာလင်မြို့ပေါ်မှာတော့အကြီးဆုံးဘုရားကျောင်းဖြစ်တယ်။ဘာဖြစ်လို့လဲဆိုတော့ကတန်ရှင်တော်ဝိညာဉ်တော်ကိုဖိတ်ခေါ်လာပြီးမှတို့က praise and worship ကိုပုံတဲ့အတင်းတော်ကြီးဖြစ်တယ်။အဲ့ဒီတင်းတော်ကြီးမှာလူတစ်ခါအစည်းအဝေးတက်တဲ့ခါမှာကျွန်တော်တော့တစ်ခါစည်းဝေးတက်ရင်3000ကနေ5000ကြားရှိတယ်။ဘုရားကျောင်းတစ်ခါထဲမှာနော်တစ်ခါဝတ်ပြုစည်းဝေးပွဲမှာဝိခတ်ပုပ်နဆာဗစ်ဆချူကခရဖာဘွဲအဘုံမဆိုမီလူထောင်သူမထောင်နာကလာကန်အိုင်ပုံမဟေပုံလေလို့ဆုံးလေးကလာကောင်တဲ့မီနိုလို့တဲ့စဘုရားကျောင်းလာတဲ့သူလည်းလူငယ်တွေကြီးပဲချောတဲ့သူတွေတွေ့ချင်မှာပဲသွားတယ်မင်းသမီးတွေမလို့ကျွန်တော်လူမျိုးမင်းသားလည်းမလို့ဟုတ်လားအဲ့မှာသွားတယ်ဒီကကမီနိုလို့တဲ့မီနိုလို့တဲ့အတန်ခရဖာဘွားကျွန်တခြားတီတော်မှာသွားတယ်အဖိုးကြီးတွေအော်နဲ့တွေ့တဲ့လာတဲ့သူတွေတချို့လူတွေကမဟုတ်လားအဲကားကုန်းလာတော့မှနော်သူများကုန်းတယ်လို့မကုန်းနဲ့ကုန်းတယ်ကုန်းတယ်ကုန်းတဲ့ကားတွေနော်အဲ့လိုမျိုးနဲ့တို့လာပြီးမှဘုရားကျောင်းမှာတက်တာတို့က praise and worship လုပ်တာကိုမပြောနဲ့ပြန်တော်တဲ့တခြင်းနော်လိုက်စုံနေရတော့နော်ခဏခဏဆိုတယ်လို့မှားတယ်တို့ကမလိုက်တာဘို့ဘိုးကြီးတွေပဲအတန်ခိဖာဘွားဆိုမီနိုတို့လို့အတူခါကပုံမီနိုလေလေကုန်းဆုံးနေတဲ့တန်ဒီလေလေကုန်းဆုံးမီနိုလောင်တန်းစေအတန်ခိဖာဘွားကန်တာလောင်တဲ့အကဲကွန်းကွန်းမီအာမနဲ့စားဖို့ဆိုင်လို့ဟာတူနဲ့စားနော်သူကတော့မြတ်တမ်းမျိုးတရနိုကျိုးကားဆိုနကနေပုံနေတိရိပါဟာခါကျိုးကားခိဖာဘွားမန်ဘာရက်စစ်ချိုးဆန်နေဆိုဘလို့ချိုးဆန်အဲ့ဒီတိရိဟာဝအဲ့ဒီဘုရားကောင်းမှာကွန်မန်တာဖြစ်နေတာတသက်နဲ့ဗာလဲ25နှစ်နဲ့ဒီချာမီမှာနေပြီဆိုတော့အဲ့ဒီတင်းတော်ပါစတာတွေကလည်းသူ့ကိုတိလာပြီဒါပေမဲ့ကျွန်တော်မြန်မာပြည်ကလည်းရောက်ခါစားဆိုတော့အတင်းတော်ပါစတာနဲ့မိတ်ဆက်တယ်ကျွန်တော်စကားပြောနေတယ်အဲ့ဒါကတွားမေးတာလေခင်ဗျားဘာလို့ပြောလဲတော့ကျွန်တော်မြန်မာပြည်ကျွန်တော်အချင်းဟုတ်ပြောတာဟုတ်လားတဲ့ဒီမှာလည်းချင်းတယောက်ရှိတယ်တဲ့ကျွန်တော်ရဲ့တင်းသားမှာချင်းတယောက်ရှိတယ်သူလည်းစကားတော့ပါစတာပြောကြလားမနဲ့ခင်ဗျားလည်းသိစတော့သူလည်းပြောမယ်လို့ကျွန်တော်လည်းပြောလိုက်တာကွာသူလည်းစကားဘလို့ချစ်ပြောမှလာကိုဘာသာကျွန်တော်လည်းမြန်မာစကားဗမာစကားမပြောတာကြာပြီဆိုတော့ဗမာစကားပြောချင်လိုက်တာကောင်းလိုက်တာလို့နော်ဒါမှမဟုတ်သူချင်းမှာဟာခါပြင်းတော့ဟာခါနဲ့ချဟာခါနဲ့ပြောအဲ့လိုမျိုးနဲ့သူကလည်းပါချင်းမယ်လို့ကျွန်တော်မြင်တာမသိဘူးချင်းတော့ချင်းမယ်တဲ့အပြာလာတဲ့အစင်းလာတော့မသိဘူးချင်းတော့ချင်းမယ်အဲ့ရနေဘာမှဖျားကြောင်းပြီးကျွန်တော်ပါစတာခေါ်မယ်လို့တော့ပါစတာလာခေါ်တာကဲအဲ့ခါမှာတော့ special pastor ကကျွန်တော်တို့မရောက်ဘူးနော်အော်မြန်မာပြည်သားချင်းချင်းဆိုတော့အာလွမ်းမှာပေါ့ကွာတို့ဘာသာစကားနဲ့တို့ဆွေးနွေးစေဆိုမှကျွန်တော်တို့မရောက်ဘူးအဲ့ဒီဂျာမန်ပါစတာကနှိပ်စက်ပေးတာအဲအော်သူကဂျာမန်နာမည်အင်္ဂလိပ်နာမည်ပြောသူကလီယိုလို့ခေါ်တယ်လီယိုတဲ့ဒီမှာမြန်မာပြည်ကနဲ့နော်ချင်းချင်းတယောက်လာတယ်ဒီမှာစကားပြောလာဒီမှာနဲ့သူလည်းပြောလာတယ်သူလည်းတိတိတင်လို့တိတိစကားလည်းပြောမယ်ချင်တော့သူလည်း25နှစ်လုံးမပြောညာဆုံးပြေးလာတာကျွန်တော်လည်းညာဆုံးပြေးလာတာနှစ်ဖူးနဲ့တိုက်တယ်ဒါလည်းဒါလည်းကဲပြီးတော့ရန်ကတိ Zeiruang dah kum 20 le kum nga lai mi um cang ti tikah cu kaa nuam tuk. Germany ah hohmanh um rua lo, Berlin ah hohmanh um rua lo, a um cang a ti tikah ka vun i ngaih tuk i phup tiah pastor nih rak kan tonter. Pastor ka cu no tuai la le kha ma. ကျွန်တော်စားပြီးမှဟာခါနဲ့တုတ်ကိုအရင်စကားပြောတော့လူကြီးကျွန်တော်တက်တက်ကြည့်တယ်ဆိုတော့လူငယ်လည်းစားပြောရတာပေါ့အဲ့တော့ကျွန်တော်ပြောလာတယ်ဟာခါလူနဲ့ပြောလာတယ်သူကဘာမှနားမလည်တော့ဘူးပါစတာဘဲလာမှရတယ်ပါစတာဘဲနဲ့အားအောလာတယ်ကျွန်တော်ပြောတာဟဲ့သူကတီးတယ်နဲ့ဘင်ချာကျွန်တော်လည်းမတတ်တော့ဇက်ရဲ့နားပဲတော့တော့မဲတော့မရတော့ဘူးအဲ့ဒါနဲ့ဟာခါလည်းနားမလဲတူလည်းပမာညာဟာခါနားမလဲဘူးဆိုတော့ပမာလည်းပုံနာတယ်လားလို့ကိုနာပဲလို့ခေါ်လဲဘန်းဘန်းချာမသိတော့ဘူးတော့ဘာပြောနေတာလဲမသိတော့ဘူးတော့ပမာစကားလည်းမသိတော့ဘူးတိရီတော်မှသူကစီစဉ်စကားပဲသိတယ်နော်စီစဉ်စကားသိတာနဲ့ကျွန်တော်လည်းမပြောနိုင်တော့ဘူးပါစတာအောင်တော့ပြီဟာငါမေးစတာနေတာအဲ့တော့စင်းနေခင်ဗျားတယောက်မှတယောက်ယောက်တော့ဒီပြောလို့နေပါတဲ့တယောက်ယောက်တော့ချင်းမဖြစ်ဘူးလေတယောက်ယောက်တော့ချင်းမဖြစ်ဘူးချင်းနေချင်းဖြစ်လို့မှတော့စကားလည်းမပြောနိုင်ဘူးတဲ့တို့ကြာမှနေထင်တာကမြန်မာပြည်စကားနော်တို့လို့ခေါ်မှလည်းတခုပဲရှိတယ်ထင်တာပါဘောကွာရင်တော့မှဗမာဘိုင်းမစ်ဝါတော့ကောင်းကြတယ်လို့ထင်ကြတာဟုတ်ပါစတာလည်းအေရှာမရောဘူးလေသူကအော်လိုက်တာပါစတာဒေးဗစ်လို့ခေါ်တယ်အော်တယ်အဲ့ဒါနဲ့ကျွန်တော်စာစာခါနဲ့ပြောတာလည်းမတက်တော့သူကလည်းတည်တယ်ပြောတယ်သူကလည်းကျွန်တော်လည်းမတည်ဘူးတော့ကြတော့ကျွန်တော်ဘာမှစကားနဲ့စာပြောတာလည်းသူကလည်းမတည်တော့ဘူးစာပြီးတော့ကျွန်တော်တော့အင်္ဂလိပ်နဲ့ပြောတာတယ်အင်္ဂလိပ်နဲ့ကိုယ်နာမည်ဘယ်သူလဲလို့အင်္ဂလိပ်ကကိုယ်နာမည်ဘယ်သူလဲပြောတာအင်္ဂလိပ်နဲ့ကိုယ်နာမည်ဘယ်သူလဲလို့ပြောတာမပြောဘူးလေဟာလေ How are you လားအင်္ဂလိပ်နဲ့ကျွန်တော်ကိုယ်နာမည်ကိုမြဲတာပါစတာအော်လာတယ်ဟာရှင်းနေပြောမလို့အင်္ဂလိပ်နဲ့ပြောတာလေပမာဘာမစ်နဲ့ပြောတယ်လေကျွန်တော်စာပြီးမှဘာမစ်နဲ့မသိတဲ့သူဒီကသူ့မှာပြောပါတာတော့တာပါတာစကားတစ်ခုပဲသိတယ်ကျွန်တော်လည်းတော့တော့သိတာဟောအဲ့ဒီတော့ပါတာစကားကိုလည်းနားမလည်ဘူးဟောနည်းနည်းခီးတင်ရင်လည်းတော့လည်းမသိကျွန်တော်မသိတော့အင်္ဂလိပ်သုံးတာပေါ့အဲ့တော့ကျွန်တော်အင်္ဂလိပ်နဲ့ပြောလာတဲ့အခါမှာပါစတာအော်လာတယ်အဲ့ဒါကျွန်တော်တကယ်အပြိုဆုံးမချင်တယ်လို့ဖြစ်တဲ့ဟာတော့ကျွန်တော်ချင်းတယ်တွေ့တယ်ဆိုမှပြိုဆုံးအဲ့ဒါဘာမှကျွန်တော်တို့ဆက်ဆံတော့ဒါပေမဲ့နောက်ကျတော့အင်္ဂလိပ်နဲ့သူလည်းတော်လာတယ်ဒါပေမဲ့အင်္ဂလိပ်နဲ့ကိုတွေ့တော့ဂျာမန်ဆင်ပြေလာတယ်ဒါပေမဲ့ကျွန်တော်ဂျာမန်တိတ်မပြောနိုင်ဘူးတိတ်မပြောနိုင်ဘူးမပြောနိုင်ဘူးနားတော့လေနည်းနည်းပါပါတော့အဲ့ဒီဆက်အဲ့ဒီနည်းနည်းတော့တော့ဒါပေမဲ့ကျွန်တော်တို့ဒီမှာဘာဖြစ်လာလဲအဲ့ဒီတင်းတော်မှာကျွန်တော်တို့တက်လာတဲ့ခါမှာအဲ့ဒီတင်းတော်နှိုးထမှုကြီးကိုကြည်လာတဲ့ခါမှာယနေ့ယူရိုနိုင်ငံမှာဝင်ပါတဲ့အားလုံးတင်းတော်များကြီးကတည်ဆုံးနေတဲ့အချိန်မှာပျော်ဆုံးသွားနေတဲ့အချိန်မှာဒီအတင်းတော်ကြောင့်ပါတော့ကြီးထွားလာလေမဲလာတဲ့ခါမှာအဖြေကြတော့တန်ရှင်တော်ဝိညာဉ်တော်ရဲ့အလုပ်ကိုကြိုက်တယ်လို့လုပ်ခတ်တယ်ဟာလေလုယာပါဇေရောဒါဇိုတုတူရောပြေအတုချုလေဇိုခိပါကထာပြဒီစီအဇိုချက်ချလာခဆိုရီတော့အဒုမတဲ့ဇိုတရအမဒုနေတပို့ကန်တဲ့ကန်တဘေနီယကန်တဲ့ကန်နီထူကန်တဲ့ကန်ထူတဲ့ prophet ပြောကန်တဲ့ကန်ပြောပြောလာကန်တဲ့ဒိုင်တဲ့ကန်ထူကိုဇိုရောအချန်ချုံစတဲ့နေနကန်ရာမကန်ခေဖာဘူကာထဲမဲ့ဇိုချန်တရောင်းစဇိုတရောင်းတဲ့တော့နတမ်တဲ့ကန်တင်တော့ပို့လဲကန်ခရစ်ဖာဒမ်လာသူကဲတော့တန်ရှင်တော်ဝိညာဉ်တော်ကျွန်တော်တို့အသက်တာမှာခံစားလေလေတန်ရှင်တော်ဝိညာဉ်တော်လှရှာမှုများလေလေကျွန်တော်တို့မိသားစုကြီးထွားမှာဖြစ်တယ်ကျွန်တော်တို့လူမျိုးကြီးထွားမှာဖြစ်တယ်တန်ရှင်တော်ဝိညာဉ်တော်ခွန်ပြုတ်မှအတင်းတော်မှာငင်းချပါလေငင်းချမ်းရေးဆိုတာရှိတယ်တိလားငင်းချမ်းရေးဖြစ်နေတင်းတော်တော်တော်များများမှာကျွန်တော်ငင်းချမ်းရေးတော့တော်များလာပြီကျတော့တင်းတော်မှာဟိုတင်းတော်နဲ့ဒီတင်းတော်ကတဲ့နော်ကျွန်တော်နော်ညခရီးနဲ့ပြစ်နေလို့တဲ့လောင်ချာတွေများလို့လို့တဲ့ဟိုတင်းတော်ကပြစ်တယ်ကိုတို့ကနော်အဲဒီဟိုတင်းတော်ကညခရီးကာကွယ်တဲ့ဒီတော့တော့ကိုရီးယားမှာမတော်ဖြစ်လို့တဲ့မဝင်နိုင်ဘူးတဲ့တချို့လူတွေရရှက်မှာဝင်ပြီးသားတွေဖြစ်တယ်တဲ့။ ကထိုးတဲ့အီရန်ကနဝေလာတဲ့အဲ့လိုနဲ့ပြစ်ကြတဲ့သူတွေအတင်းတော်မှာချင်းနေကြပါများလို့ကျွန်တော်လည်းဒါမင်းချက်ရတော့လို့တာပေါ့အခုလည်းမင်းချက်ရတော့ဖို့တော့ဖို့လို့လားဒီတင်းတော်မှာလို့လားဒီမြန်မာပြည်သားတွေမှာရှိနေတယ်ဆိုတော့မြန်မာပြည်သားတွေရှိတဲ့နေရာတန်းမှာငင်းချိုင်းလို့လေအတင်းတော်မှာလည်းငင်းချိုင်းလို့လေကျွန်တော်တို့ဘာဖြစ်လို့မြင်တဲ့ချင်းရှိချစ်ချင်းနဲ့တာနဲ့ပြည်နေတဲ့ခရစ်တော်ရှိတဲ့တာမှာတို့ကျွန်တော်တို့မှာခဏခဏငင်းချိုင်းလို့ဖို့လို့လေဆိုလို့ရှိရင်ကျွန်တော်တို့သူခရစ်တော်ကိုအတင်းတော်ပြင်ဖက်မှာလှုပ်ရှားလို့အတင်းတော်ချင်းမှာတန်ရှင်းတော်ဝင်တော့လှုပ်ရှားတယ်ဆိုလို့ရှိရင်ငင်းချိုင်းလှုပ်ရှားမလို့ပါပြဿနာပြည်လေရှာမလားပြည်လေပြီးသားဖြစ်ပါဘူး။ကျော်စားကတော့နာဂတဲ့နာရဲတဲ့နာတော့ဟဲလမကခိပါဘူးကလာတိစီအချီဆရာကန်စောတော်ဘင်းကန်မမင်းကန်စောတော့စားခရစ်ပါဘူးလေကတဲ့ရာစောတေကကန်မကန်မတော့ချီကန်ကပ်နာနျူကလီအီရန်အိုက်စောနဲ့ကလာဒီစကကန်နျူကလီကတမ်တော့အတော့ကပါယမွေပါတဲ့ခရစ်ပါဘူးဟဲအလာနာနဲ့ကပါနဲ့ကတော့တဲ့လေချေခေါ်တော့တော့တော့လာတဲ့တပ်တဲ့တော့နာကတော့ချင်ကြတော့ဝန်းမောင်ချင်မှတိကတော့အမထိတ်ဝင်ပေါ်လို့နာစလို့ကဲမကမင်းကဘုံယူတော့ဘာတခါနူလည်းပါတော့ဘာနဲ့ဒီတန်ခရစ်ပါဘူးဆက်တရောလေချင်တမ်ပိနတော့ထောမလာဟိကဘူးတော့နန်ထေလုံးနန်ခရဟာအုံစီအသွန်အန်မစိနာခင်ကလုံးကတဲ့သာသလို့တမ်ပင်မခေါ်နာဇေရောနာအန်တဲ့ချင်လာလန်တော့ပချင်တော့2010နဲ့2011ကုန်ဒီချောကလန်စစ်တာအန်မနာတမ်ပိနတော့ဒီခတ်တဲ့တော့ချင်ဘာဖြစ်လို့လဲဆိုတော့ကျွန်တော်အတင်းတော်မှာအများကြီးကျွန်တော်ကကြုံနေတာရရှိတဲ့အတွက်ကြောင့်ကျွန်တော်အဲ့ဒါပြောချင်တာဖြစ်တယ်အဲ့တော့ဒီတင်းတော်မှာကျွန်တော်2010မှာကျွန်တော်တို့ဒီပါရှန်မှုတော့ကခရစ်စမတ်လောက်လာနဲ့ကျွန်တော်သွားလာနဲ့ခရစ်ဆက်နဲ့စတော့အဲ့ဒီတင်းတော်မှာနော်တို့ထောင်မရှိဖြစ်လာတဲ့အခါမှာဒီနေ့ဒီရှင်ဖြစ်ဒီတင်းတော်မှာဝိညာဉ်လေးလောင်တယ်ဝိညာဉ်လေးတောက်လာတဲ့အခါမှာဒီ Europe တခွင်တော့ခွာဆလာပြီဟာလေလုယာအဲ့ဒါကြောင့်ကျွန်တော်တို့လူရန်နေတာဘာမှမဟုတ်ဝိညာဉ်နဲ့ထိုကဲတော့လမ်းခွန်ပဲတော့သခင်ခရစ်တော်ဘုရားရဲ့အကြောင်းကိုလည်းရှင်းနေတာဖြစ်တယ်။ကျော်စားသူယေရှုခရစ်တော်ကန်စာသူဘာတို့ကိုခေါ်နေတာအဲ့ဒါကဘုံကျော်ကဘုံနေဘုံကနေတာကကျော်လာမင်းတို့ရတဲ့တော့ကန်ဒီလာပဲတဲ့ကန်ကတော့ကန်ကျော်နေရမစွာကန်စီရီတာစွာနမတူတဲ့စေထီနာစေကန်နေကန်ဒီလာပဲနိုးပေါ်ချုပ်ရှင်ပေါ်ထီတယ်ကန်စေလူသားအားလုံးနေကျွန်တော်တို့အားလုံးအပြစ်သားဖြစ်တယ်အပြစ်ရခါကပါလေတေချင်းကျွန်တော်တို့တေရမယ်စားတခင်ခရစ်တော်ဘုရားကကျွန်တော်တို့ကိုစားအတေခံရတဲ့အချိန်ဒီ Friday ဖြစ်တယ်အဲ့တော့မနေ့ပြန်တစ်ဖက်ကမှာစင်ပြန်ထားမျိုးလည်းနဲ့တော့ဒီနေ့မှာကျွန်တော်ပြောချင်တဲ့တရားဟောချင်တဲ့ကျွန်တော်ပြင်ဆင်တဲ့တရားဟောချက်မှာကျွန်တော်မတော်တော့ဘူးဘယ်မှာတော့မှမသိတော့ဘူးဘာဖြစ်လို့လဲတန်ရှင်းလို့တော့ဝင်တော့ကကျွန်တော်တို့ကိုဗာလဲကျွန်တော်တို့လည်းဘာလို့ရှာလာတဲ့ခါမှာလူရပြင်ဆင်ချက်တန်းပေါ်ပါတန်ရှင်းတော်ဝင်တော့ရဲ့အလိုတော်ဖြစ်တယ်ပေါ်ပါလေကန်ကန်တကကန်မမင်းတစ်ကောခါစလို့ပေါ်ပါလေခါတင်တော့ကန်ဖေးလာမှာပဲပန်းထားစကောဆာတော့သာတော့ယေရှုခရစ်ရဲ့တော့ကန်ကန်တော့ဒီဆာချုံစွာနမန်တော်တီဒီမစေနာမလည်းတေမခါစွာနာကကန်စွာရောအချီဒီတော့တကစေ Okay ဒီကနေ့ချက်ပေါ်ပါလောဟဲ့တဲ့နန်စော်လည်းလောပုံချင်းပြောလောတော့ပေါ်ပါနဲ့အတူလောခါဒါတဲ့နန်ထူလိုက်နန်ချွတ်ခေါ်လို့စလဲကေပါလေကေနန်ပဒီလိုက်နန်ပဒီခေါ်ခေါ်လို့စလဲလမ်းဖတ်တဲ့ကနေတော့ချာ Okay ကဲမရကတော့တယ်မောမင်းတို့ပလန်စော်လည်းမနိုင်နန်ခရီးဖာဘလို့ကမင်းထန်းလို့ကမင်းထန်းလို့တော့ငါချက်ပနဲ့ကလန်တော့ကစိတ်ပြတ်တော့ကကြည့်ကိုအတန်ခရီးဖာဘလို့ကချက်ပကလန်တော့နာတဲ့နန်ခရီးဖာဘလို့ကချက်ပနဲ့ကလန် Keimah ka hawl ni kar khat an the ta an ni an ta mi tu le tu nan thei na keimah voi khat nan ka zuan ni tu voi nga nan zong na ka che nan pak lo ka ra tha yang mang le le tu ta tu le si ni sia to chiang ta nau rian tuan na kong kan chim khawh ni kan fian khawh na ding ca zei tin a si te Jesuh Khrih nih kan ca tuah ni kong kha kan than dih lai hmai kal kho lo cu cun ngakchia tam an au tuk tikah ka vai vun lengmang cu Zala ni sia cun Ka celh lo mang siang ti sau cang. Ka celh ti lo. Zeidah ti si ahcun te kan kan cawn ni biatak chung kan lut cang lai. Thiang Thlarau kan lakah cawl tikah theidan thiam um le cu nu le pa zong nih fale kha kan zoh thiam hna hau. Culo cu kan mah pi kan i nuam mi cu ko lo mei. Kan fale pawl kha zeitin ah um ti si ahcun khi ka le hmai le dir mi ca khan rak hang ngai cu tu tikah ti tikah kan fale kha an mah rua ka pum ti lai lo ti tian zan ah pum ni ngan chin ma tu chin hau mo um ko ko poi lo le le ti ti si ahcun Jesuh Khrih nih nangmah le keimah kan caah tuan a kong zei ruang dah tuan tu sual kan chuak cang kha sualnak man cu thihnak. Cucaah Salm 51 a me panga mi vialte cu misual kan si dih ti စာရန်ခန်းကြီး 50 နံပါတ် 1 ခန်းငယ် 5 ကျွန်တော်တို့အမိဝမ်းထဲကနေပင်လို့ကျွန်တော်တို့လည်းအပြစ်သားဖြစ်တယ်ဖြစ်ပြီတဲ့။စေရောမဝါရစာခန်းကြီး 3 ခန်းငယ် 20 နဲ့ 3 လူသားလုံးလည်းအပြစ်သားဖြစ်ကြတယ်။ယောမခန်းကြီး 6 ခန်းငယ် 23 အပြစ်ရဲ့အခါကတည်ခြင်း။အဲ့ဒါကြောင့်ကျွန်တော်ကျမတို့ဒီအားလုံးအပြစ်ကြောင့်ကျွန်တော်တို့တည်ရမယ့်လူတွေဖြစ်ပါတယ်။Kan sual ruangah kan dihlak thi ding kan si. Samson nga le pakhat a me panga kan nu paw chung hrim sual te hrin mi kan si te. Rom pathum ka le thum mi ding mi pakhat nan kan um lo ti po po Bawipa mai kan chambau ti a te. Rom ngan paruk a me 23 zeilate sualnak man cu cu zah thihnak si a te. Cu zah nangmah le keimah cu kan dihlak in a thi ding mi kan si hna. A thi ding mi kan si hna caah a thi ding mi nih cun zeidah kan herh te si cun thihnak kan luat khawhnak ding caah cun khamtu kan herh. သေခြင်းတရားနဲ့ကလည်းလွတ်မြောက်နိုင်မယ့်အကြောင်းကျွန်တော်တို့ကယ်တင်ရှင်ကျွန်တော်တို့ကိုယ်စားလုပ်ပေးသောသူရှိမှသာလေကျွန်တော်တို့ကိုယ်စားပြောပေးသောသူရှိမှသာလေကျွန်တော်တို့ကိုယ်စားအသေးခံပေးသောသူရှိမှသာလေကျွန်တော်တို့ဒီထာဝရအသက်ဒါမှမဟုတ်သေခြင်းတရားကနေလွတ်မြောက်နိုင်မှာဖြစ်တယ်။Cucaah cun kan nawnak thihnak kan luat khawhnak hnga ding caah hell ah kal lio mi kan si lio pi ah khan kan nih kan herh cu zei a si kan ai ah a kan kalpiaktu kan herh. Cu kan lam cu a kan khamtu ding kan herh. Kan ca bia kan chimpiaktu ding kan herh. Kan ca rian a kan ṭuanpiaktu ding kan herh. Cucaah cun Bawipa nih minung cu te Genesis chungah amah mui keng te sermi kan si te. Cucaah Bawipa nih minung a ser le cangka kan cawn cang hna bantukin minung cu a ser le cangka Bawipa nih minung cu a nung miphun si lo. Zeitik ah dah nun ti si ahcun an khaw chungah nunnak thaw a vun rawnh thung lawngah a pawngsan a suai ciami minung kha sullam ngei. Cu ve bantuk kan nawnnak ah hin Thiang Thlarau nawnnak ah rawn hmasat lo hi taksa sinak he sullam a nei bal lo. Sullam a nei kho lo. Thiang Thlarau rawk ta kan hau. Cu nun cu kan neih khawhnak ding caah Jesuh Khrih nih lam a kan sial piak. Hallelujah. Cu ca kan cu sual ruangah thi lio mi kan si lio pi ah amah mui keng in sermi nangmah le keimah Bawipa mui keng sermi nangmah le keimah kan thi hell ram i kan tlak i mei nih a kan kangh i zungzal mei nih kang a faknak chungah kan um lai kha Bawipa nih zei a si a kan sial lo caah zei tuah Bawipa nih kan sial lo caah kan caah lam a kan sial piak Bawipa nih lam a kan sial piak ကျွန်တော်ကျမတို့ထောင်လငရေနေတော့မရောရတဲ့အကြောင်းသူ့ရဲ့သူဘုရားသခင်နဲ့တရားသူဖန်ဆင်းထားတော့ကျွန်တော်ကျမတို့ကိုပျက်စီးခြင်းတော့မရောက်ရမယ့်အကြောင်းဘုရားသခင်ကသူ့ရဲ့မေတ္တာဖြစ်ကျွန်တော်တို့ကိုလမ်းပြင်ဆင်တယ်ကျွန်တော်တို့ကဘုရားသခင်လမ်းပြင်ဆင်ပေးဖို့မတောင်းတော့လည်းပဲလူသားကဘုရားကိုမတောင်းတော့လည်းပဲသူ့ရဲ့ချစ်ချင်းမေတ္တာကြောင့်သူ့ဘာသာသူကျွန်တော်တို့ကိုကျွန်တော်တို့ပြော့နေတဲ့အချိန်မှာသူကကျေးဇူးတော်ပဲကျွန်တော်ကိုပြန်ရှာပြီးမှလမ်းပြင်ဆင်ပေးတယ်။အဲ့ဒါကြောင့်ခရစ်တော်ဘုရားကစင်ယောဟန်ခရစ်ဝင်ကျမ်းခန်းကြီး16ဆက်လက်နဲ့6မှာဆက်လက်နဲ့6မှာငါဒီလမ်းခရီးဖြစ်တယ်။တမန်တရားလည်းဖြစ်တယ်။ဘာလဲအသက်လည်းဖြစ်တယ်။ဟာလေလုယာ။ចូលតាទៅယေရှုနဲ့ကမတလမ်ဘိုင်ပါမကိုကန်ထေလိုလျပြခါဘိုင်ပါနဲ့အမရှင်ရှင်နေခါဇိုချီနာကကန်ပလငါလို့စာလာမကန်ဆယ်ပြကေ dawtnak in kan tlau lio kha kan kawl ṭhan. Cu ruangah Johan a kan hlei li a me paruk Jesuh nih te kei cu lam le biatak le nawnnak kha ka si. Keimah sin in dah ti lo cun hohmanh Pa sin an phan kho zungzal in an hmu kho lai te. Cu caah cun Bawipa Jesuh Khrih nih Pathian nih zeitluk in a kan dawt ti si ahcun nangmah le keimah sualnak in a khatmi, nitin kan nunnak sualnak in a khatmi, hell ah a tla dingmi. mi kan kuak sut kan zatin kan mi kong seh kan lungthin chiahru mi vialte hna Bawipa hmai ka to a tla lo a thi ding mi kan si lio pi ah khan Bawipa nih amah mui keng a sermi kan tlau lai lo kha si lo caah a kan dawtnak cu hi ti langhter. Johan a ngan pathum a meh hlei lo kha zeitin a ti? Pathian nih vawlei cu a dawt tuk hringhran caah Fapa Jesuh Khrih kha a pek. Cu Fapa zawng cu zeitik hmanh an ṭhi ti lai lo, zungzal nawn an hmu cang lai ti Bawipa min thangṭhat si ko seh. Era jon jon lo pio zong ne le chang phaya lan pin sin le bulu pin sin le ဆိုလို့ရှိရင်စင်ရောခရစ်ဝင်ကြခန်းကြီးတောင်းခန်း26ဖယားသခင်နဲ့လောကကိုလောကကိုချစ်တော်မူသောကြောင့်သူ့ရဲ့တပါးတည်းသောသားတော်ကိုဆေလွှတ်တယ်ထိုသားတော်ကိုယုံကြည်သောသူအပေါင်းတို့သည်တေလွန်တော်လေစင်လိမ့်မယ်ဟာလေလုယာဘာဖြစ်တာလဲတေလွန်တော်လေဘယ်ကတေတာလဲခန္ဓာကိုယ်ကတေတော်လဲပဲဝိညာဉ်နဲ့ထာဝရတရားတယ်ဟာလေလုယာလူသားကဘုရားကိုမတောင်းဘူးသူ့ရဲ့လက်တာကိုကျွန်တော်တို့ပြင်ဆင်ပေးတာဖြစ်တယ်အဲ့ဒီ line ကိုကျွန်တော်တို့ live လျှောက်နိုင်ဖို့ရအတွက်ငွေကြေးနဲ့မတောင်းဘူးဒီညကျွန်တော်တို့မိရဖို့ရအတွက်ငွေပေးမှမိရတယ်ဒါပေမဲ့ဖယားအိမ်တော်မှာမင်းထွန်းဖို့ကြတော့မင်းတုတ်လောင်နေတယ်တဲ့ပျော်ရတဲ့ရောင်စုံကာလာမျိုးစုံနဲ့အဲ့ဒီအိမ်တော်ဝင်စားဖို့ရအတွက်ခရစ်တော်ကပြင်ဆင်တယ်သူအိမ်တော်ကိုဝင်စားနိုင်တဲ့အကြောင်းကျွန်တော်တို့မှာဖယားကဘာမှကျွန်တော်တို့စီကနေတောင်းတာမဟုတ်အဲ့ဒါယုံကြည်ခြင်းတပါပဲနော်ယုံကြည်ခြင်းတပါ जो ta Jesuh nih nangmah le keimah kan thi ai awk khan Bawipa nih Fapa Jesuh Khrih kha rak pek i Jesuh Khrih nih cun nangmah le keimah ka ca kan caah lam a kan sial piak. Jesuh Khrih nih zeitin lam a kan sial piak? Atu bantuk cawn ni nga nih a rak phak tikah Jesuh Khrih cu zultu 12 he nizan bantuk ah khan zanriah ei ti nak an nei i cu zanriah an ei ti lio ah cun Jesuh Khrih nih a zultu hna cu tunai ah kan chairman nih a rak relmi ah khan ra tu ra tu ka caan a nai cangmi fapa hi vailamtahnak cungah vawlei mi hna sual ruangah khenchik ka si lai a ti. Sihmanhsehlaw ni thum hnuah thihnak in ka tho ṭhan te lai a ti. Changreu a nei lio ah khan ti cu cun ra law Gethsemane ah thla cam hna usih ti a dong a tawinak ka von chim lai. An kal i tuzing dei hlan ah khan tu chawn dei hlan ah khan Gethsemane dum ah cun thla an cam. Jesuh cu thla a cam i nangmah le keimah kan caah zeitluk in dah hell ram ah kan tuar lai timi kha a nun nih a te tikah cun Jesuh cu thla a cam a mitthli tlak lawng si loin a thlan a chuah dih ti. A thlan a chuah lawng si loin thi tiang in a nunnak kha a luang a ti. Cu thisen cu kan damnak si. Bawipa min thangṭhat si ko seh. Cu thlan cu kan nih thlan chuah le kan luatnak a si. Cu thisen cu kan nih thi chuah hau le kan luatnak a si. Cu ca cu ca cun Jesuh Khrih nih kan caah kanmah an amah nih cun Gethsemane cun mah Bawipa sinah thla kan cam piak. Khrih တို့ဘုရားကမနေ့ညကနော်မနေ့မနေ့ညလိုမျိုးအချိန်ခါတမယမှာ Gethsemane အိုးရင်မှာတွားပြီးမှကျွန်တော်ကျမတို့အပြစ်အတွက်ဆုတောင်းပေးတယ်။မျက်ရည်နဲ့ဆုတောင်းပေးတယ်။မျက်ရည်ကျရုံသာမကဘူးချွေးထွက်တယ်တဲ့။ချွေးထွက်ရုံသာမကဘူးသွေးပါထွက်လာတယ်တဲ့။ထိုသွေးကျွန်တော်ကျမတို့ရဲ့ငရဲပင်မကြတဲ့အကြောင်းကဲတင်တော်သွေးတော်ဖြစ်လာတယ်။ဟာလေလုယာ။ထိုသွေးတော်ကြောင့်သူအချွေးတော်ကျွန်တော်တို့ချွေးထွက်ဖို့မလိုဘဲနဲ့သူကပြင်ဆင်ပေးတာတယ်။ခရစ်တော်ဘုရားကိုသူဆုတောင်းပြီးနောက်ပြန်လာတဲ့အချိန်မှာသူတပည့်တော်များကိုသူခေါ်သူပြောခဲ့တယ်မှာခဲ့တယ်ငါဆုတောင်းနေတဲ့အချိန်မှာတင်တော့ဆုတောင်းကြပါမအိပ်ကြနဲ့မအိပ်နဲ့ဆုတောင်းကြပါခရစ်တော်ကတခါတော့တယ်ဆုတောင်းတယ်ပြန်လာတယ်တို့ရဲ့နှုတ်လက်တမန်တွေကအိပ်ပျော်ကြတယ်အခုလိုအဲ့လိုအိပ်ပျော်ကြတယ်အဲ့ဒါကြောင့်နှုတ်လက်တမန်တို့ပြီးလာတယ်အိပ်ကြပဲအိပ်ကြပဲယေရှုခါကက်စမါနဲ့ကယောခန်ဝကလာဘုန်ငယ်တော်မှာဟိုဒီကလည်းမချမ်းချမ်းသောတာတနေငယ်လို့ဆိုတူထားပလီနေလို့ဇလာတဲ့ဆွလာကလာရဲ့အင်းလာအိုဒီခါအင်းလာအိုတာလာကောင်ကိုရပ်ထူလို့တဲ့တဲ့ပင်းပေါင်ရပ်ချလို့ဟာအာရပ်ထူကိုလို့နာနုမာဆလာမန်ယူလေလေမပူပွဲရဆိုခလမဲနာနုမာဆလာရပ်ထူကိုအင်တာမီလန်လေစကလမဲဘာစီလိုနာပွဲရဆိုဖုတ်လောင်းစလာတဲ့ပတာလို့လို့ထူကိုတော့ကဘကလာဟိကာရအုံလို့ဇေဒနာနကတူလိုက်တဲ့ယနာနကတိလိုက်တဲ့ Cu la cu nan mit ku tuk la zan khua nan dei lai caah. Cu ko lo men. Nan mit ku tu lai caah khai ni kha nan nan tu ta tu ya ma si ko lo ngai. Ko kha tuk se khai ni ka hmom lo ahcun. A har lai ta nangmah lo pe dong ko Pathian thlarau i sawm ta cu pe dong har lai lo cu. Nan um phan tuk lai keimah lawng nanmah lawng kan kal tak hna i khai ni ro ne chong India ram pau lo chon phan han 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 phan phan ko la ko lo me eh ti lo ya ba pe ko ne di ma song wa na to bi ma su dong ti no do su dong ne ne eh to di ma tha ma ti no pi ma so lo khai ni ko India ma ma wa ပြောတယ်ပေါ့ဒါမှဒီမှာပြန်တူတူတောင်းကြပါစကားစမြည်တွေပြောတာပဲဘာမှမအိတ်နိုင်ဘူးငြလုံးပေါ့ထိုင်လို့ရတာပေါ့ဟုတ်လားမပြောဘူးခရစ်တော်ဘုရားကပါပြောတယ်ဆိုလို့ရှိရင်တင်တို့စုံစမ်းခြင်းတို့မရောက်ရမယ့်ကြောင်းအမြဲတမ်းဆုတောင်းပါမအိပ်ဘဲနဲ့မအိပ်ဘဲနဲ့ဆုတောင်းပါတဲ့နာနေတုဖို့တဲ့တနမရောတာဖတ်အင်စမောအီဟောတော့ဇာတာဘောပနေကတုကဇောအီဟေလို့ဒီစေ Om har kong he de khai ni he mo. Om har da ka chit thlarau ni bet kal tak chu. ဘုရားသခင်တန်ရှင်သောဝိညာဉ်တော်ခင်ဗျားတို့တက်တာမှာမိတ်ဆွေကျွန်တော်ကျမတို့တက်တာမှာတန်ရှင်သောဝိညာဉ်တော်နေရာမယူလာတဲ့အခါမှာကျွန်တော်တို့ပြင်းတယ်။ပြင်းတယ်ဆိုတာဘုရားသားသမီးတွေအတွက်ပြင်းတယ်ဆိုတာမရှိဘူး။ Pathian mi le fa na cha um har ka lem ba. Chiang ta lo ma na nei mi ta chu boi pa na chor ta ni kha de chok tu. Ni kha de na de pa kul le pa li chu chaka bi na de pa kul le pa ku si se lo la. Se lo na boi pa chon chu a ba kho lo sa. Hallelujah. Ka ni tham chu. Ka nu har pe tam tuk so. Cu ca pe hoi kong tha khai ni. Cu ca cu kan nunnak ah khan kan um har kan timi kha zei ruang dah si ti cun Thiang Thlarau kan in um lo caah si. Bawipa he bia um ahcun um har ti lo. Ni khat ah thin na tong. Phaya သခင်နဲ့အတူနေတယ်ဆိုပြင်းနေဆိုတာမရှိဘူး။ကျွန်တော်တို့ဘာဖြစ်လို့ပြင်းလဲတန်ရှင်တော်ဝိညာဉ်တော်စကားမပြောလို့အတူတူမနေလို့ဖယားနဲ့စကားမပြောလို့ဖယားနဲ့တူစကားပြောတော့သူတွေပြင်းတယ်ဆိုတာမရှိဘူး။တနေ့မှာ22နာရီအပူတော့နေတယ်။တနေ့မှာ29နာရီရှိတော့ရှေ့တော့မှမလုံတော့ဘူး။ဘာဖြစ်လဲဆိုတော့ဖယားသခင်ကပြောအမြဲတမ်းဆုတောင်းပါ။ဟာလေလုယာ။ကြိုးစားတော်တဲ့စိတ်ရှိတော့ကဲစမနီဒုမတော့နာမကေမသာအရကာလကကျွန်ဇိုတူပေါ်ချာနေယေရှုခရစ်နဲ့ကကျွန်တက်စားကျွန်တော်ပုံနိုင်သရာနဲ့ကျွန်တော်ဆက်လို့အတကလမဲတကလမဲအောင်စေဝိညာဉ်ကဘာလဲစာတိကချိုက်ပြီမဲ့ဝိညာဉ်ကမခံနိုင်ဘူးတပည့်တော်တွေအဲ့ပြောရတဲ့ခါဟုတ်တယ်နော်ရှင်ဒီကလည်းလိုက်ဒီဆိုရကတဲ့အာနခိစာထရာမီသောကဒုကိုနာအဲတဆာရတဲ့လို့တဲ့တဆာရတဲ့ကိုထရာတဲ့လို့ထရာနဲ့ဒုကိုနာတဲ့ဝိညာဉ်ကကြိုက်ပေမဲ့ဇာတိကမခံနိုင်ဘူးတခါတခါကြိုက်ကျွန်တော်တို့ဝိညာဉ်ကကြိုက်ပေမဲ့ဇာတိမောနေတဲ့အချိန်မှာဝိညာဉ်မဟုတ်တဲ့အချိန်တစ်ခါအများကြီးရှိတယ်အလုပ်ပင်ပင်ပန်းပန်းလုပ်လိုက်အလုပ်ပင်ပင်ပန်းပန်းလုပ်ပြီးမှပြန်လာလိုက်ဘုရားရှိခိုးလိုက်လုံးဝအရသာရှိမှာမဟုတ်ဘူး။ဘာဖြစ်လဲဇာတိမောလို့တဲ့အခါမှာဝိညာဉ်လည်းမဟုတ်နိုင်ဘူး။အဲ့ဒါကြောင့်မလို့ခန္ဓာကိုယ်ဟာတန်ရှင်သောဝိညာဉ်တော်တိတ်မှဖြစ်သောကြောင့်ဘုရားကရေးထားနေတာ။အဲ့ဒါကြောင့်ဒီခန္ဓာကိုယ်ကိုတန်တန်ရှင်းထားပါလို့ခဏခဏကျမ်းစာကပြောတာဖြစ်တယ်။ကြိုးစားတဲ့နော်ကထဆာအဘတကလာကန်စံခေါ်လို့ကန်ပုံခေါ်လို့ကျိုးတော့တက်ဆာအကြီးကြီးအပြည့်ဖြစ်တော့မယ်။ဘိုးပါနေကျိုးအချင်းတို့ကြိုးစားတော့တော့ရမချင်းစားယေရှုခရစ်တော်ကစမနေတို့မှာကျွန်တော်အားစံအရကဒီဝါ Nangmah le keimah sualnak ruangah hell ah tla dingmi, vailam ah khenh chih dingmi, mi nih velh dingmi, duhpuan thah dingmi kan ai ah khan Jesuh kan thla a cang i a rak kir le tawinak ka vun chim lai. Rom ralbawi pawl ralbawi pawl nih khan an rat hnawh i Jesuh Khrih cu zeitin an tuah ti si ahcun an tlaih ma? Zeitin an tuah? Jesuh Khrih kha Rom ralbawi pawl nih an tlaih hlan ah amah lakah hawikom ṭha bik a ding i Judah Iskariot nih khan a ra i Jesuh Khrih cu a vun zuan hnawh i a paw pakhat thawng. Cu ko lo ma? Cu ko lo te te. Okay. Okay. Zeitin a si? Judah Iskariot nih cun Rom ralbawi pawl cu rat te rat te hna i Jesuh Khrih cu a kuh i zei dah tuah? A hnam ah kiss. Jesuh Khrih nih cun a vun zuan hnawh i Cuko me, Judah Iskariot cu hnam ko lo me. A si. Jesuh Khrih nih hnam lo, ho nih hnam. Judah Iskariot tu nih hnam, come on. A experience ha. Jesuh nih zei te ai kai lo tuk kia kia te ko lo ngai. ပေတရုကနော် ဆုတောင်းပေးတာနဲ့ ယောမစစ်သားနဲ့ ယုဒအစ္စကရိယ ဗမာလိုဘယ်လိုခေါ်လဲတော့မသိဘူး။ ယုဒအစ္စကရိယ ယုဒအစ္စကရိယ ယုဒအစ္စကရိယဟာဒါလေးမှာ ခရစ်တော်ဘုရားကိုဘာဖြစ်လာလဲ ဖက်ပြီးမှသူကဘာလဲ နမ်းတယ်။ နမ်းလာတဲ့အခါမှာ ခရစ်တော်ဘုရားကတားဝဲမြောက်တယ်။ ဟဲကဲကဲတော်လိုက်တာ ဟာခါလူတွေကနော် ဟာခါဖက်လူတွေက ဖလမ်းနဲ့ထုံနေကောင်းမယ် တိတိနဲ့ဖြစ်မယ်ထင်တာပဲ။ လူတယောက်ရဲ့နာမည်အရေးနဲ့ခေါ်ဖို့တအားကြုံလွန်းလို့ လူတိုင်းကျွန်တော်နာမည်ကိုလည်းပဲနော် ခေါင်းဆောင်ခေါင်းဆောင်ခေါ်ရင်ပြီးရော ထောင်ထောင်တဲ့ စံစံတဲ့ အဲ့တော့နာမည်ကအမေကြားလာတော့ ကျွန်တော်စိတ်ဆိုးနေတယ် နာမည်ပြက်ကုန်နေတာ။ အဲ့တော့ ယူဒာအစ္စကရိအစ္စကရိလည်း ဘယ်လိုခေါ်လဲ ခေတ္တကရူရူကဲကဲဒီမှာဒီတော့ပဲလိုက်နေသူစလကဲကဲကိုလာဆိုဒါတို့တဲ့တဲ့စီတော့အဝတ်ကွာဟောဇိုဒါအစ္စကရိဆိုဇီဆိုတော့အန်ဟာဇီဆိုနေတဲ့ကဲကဲနဖင်ပကိုင်တော့ဘယ်လိုလဲ ကဲကဲရဲပြောလိုက်တာ အဲ့လိုဖြစ်ရမှာပေါ့ တကယ်ချင်းနေတယ်လို့ကမျက်နှာတော်လိုက်တာလို့ပြောတယ်ပေါ့လား မပြောဘူး။ ခရစ်တော်ဘုရားကပါပြောတယ် ထူးဆန်းတယ် ခင်ဗျားလှုပ်တဲ့မြတ်ရမယ်မလှုပ်တယ်ဟာသူမျက်နှာနဲ့ဆိုတော့နော်နတော့ဟာဒီကတော့တော့ဆိုဒီဆို Coba tu sa phun dang dua tuan zeitin dah ka tuah khi si ma ka thei lo. Sihmanhsehlaw chim duhmi cu Judah Iskariot nih khan Jesuh a leng le tham a lungthin a va zuar deh cang. Raltha sin a zuar cang. ခရစ်တော်ဘုရားကဘာပြောချင်လဲဆိုလို့ရှိရင် ယူဒာအစ္စကရိယက ခရစ်တော်ဘုရားကိုဖက်ပြီးနန်းတော်လည်းပဲ အပြင်ပန်းအပြင်တရားနဲ့နော် အမူအရာနဲ့နန်းတော်လည်းပဲ သူ့ရဲ့နှလုံးသားခရစ်တော်ဘုရားကိုရောင်းပြီးပြီ။ ယနေ့ခရစ်ယာန်တော်တော်များများ ခရစ်တော်ဘုရားကိုကျွန်တော်တို့ချစ်တယ်လို့ဟာလည်းအာမယ်အော်ရအော်ရဒါပေမဲ့နှလုံးသားဘုရားနဲ့ဝေးတယ်။ အဲ့ဒါကြောင့်လို့စီမတဲ့ခရစ်ဝင်ကြခန်းကျ16အငယ်8မှာတော်တော်ပစကနဲ့ဖယားဖယားလို့15.16ဖြစ်မယ် အခန်းကြီး8မှာတော်ပစကဖယားဖယားလို့ပြောတယ် တော်နှလုံးသားငါငါဝေးတယ်။ အလုံးချင်းတကိုင်မှာဟတ်တယ်ပချံပချံကတိကွန်အလုံးချင်းအဟတ်တယ်။ ဇူဒိုင်စကီယိုတ်ဇီဆူအန်ဖန်ကွန်အလုံးချင်းဘွေဖိုင်ဟတ်တူဇန်ဇန်နလုံးချင်းတူတင်ဆဆွမောနေတရပြကန်ထွတ်ကန်ဇူဆွမောအချက်ချန်ဟောက်စင် Cu ta Israel secret cun Jesuh van tham na sa na ka mun chim cang lai. Rom ralbawi pawl nih cun ralkap pawl nih cun an rat hnawh i ralkap pawl nih cun Jesuh Khrih cu an tlaih i Gethsemane dum in an kalpi i Calvary tlang lei ah an kalpi thluahmah. Calvary tlang lei ah khan an kalpi thluahmah i halfe tein vailamtahnak kha an putter. Nangmah le keimah nih kan i put dingmi vailamtahnak Jesuh Khrih a film nan zoh bal ko lo mei? Jesuh a film movie nan zoh bal ko lo mei? Kha bantuk khan vailamtahnak kha nangmah le keimah kan sual ruah kanmah nih put ding nih kanmah a kan khenh ding mi kha Jesuh Khrih nih khan ai lak i vailamtahnak pi cu ai put ding ti a si. Thihnak lam nunnak lam a si lo ka thi lai ti theihnak Calvary tlang le kal thawh Calvary tlang le cun a kal thluahmah i vailamtahnak kal tikah zultu hna le Jesuh nu hna nih cun an cu an ngaihchia tuk. ခရစ်တော်ဘုရားဒီကျွန်တော်ကျမတို့နော်တေခံရမယ်လက်ဝါးကားနိုင်ကိုကားပြီးမှနော်ထမ်းပြီးမှသူ့လက်ဝါးကားနိုင်ကိုထမ်းပြီးမှကားနေကုန်းပေါ်တော့သူကတက်လာတယ်တက်လာတယ်တက်လာတယ်။ အဲ့ဒီခရစ်တော်ကအဲ့ဒီလက်ဝါးကားတွေကိုထမ်းတဲ့ကားနေကုန်းပေါ်မှာဒီနေ့ဒီချိန်ခါမျိုးမှာနော် Friday မှာလဲတာကြောင့်သူကဘာဖြစ်လဲဆိုလို့ရှိရင်ထမ်းပြီးမှသွားနေတဲ့အချိန်မှာသူ့အမေမေရီရဲ့မာရီရဲ့သူ့ညီတွေသူ့နှုတ်လက်တမန်တော်တွေအားလုံးကခရစ်တော်ကိုကြည့်ပြီးမှနော်။